ܐܝܬܠܢ ܚܕ ܬܠܝܦܘܢ ܐܚܪܢܐ. Okay. ܡܢ ܐܠܡܢܝܐ، ܡܢ Germany، ܡܝܩܪܐ ܐܫܘܪ ܐܘܕܝܫܘ. ܒܚܫܒܢ ܐܘܦ ܐܝ ܓܗܐ ܚܕܐ ܡܘܚܒܪܐ ܗܘܐ ܠܗ ܩܐ ܚܘܪܙܢ. ܡܝܩܪܐ ܐܫܘܪ، ܫܠܡܐ ܥܠܘܟ، ܒܫܝܢܐ ܐܬܐ ܠܘܟ ܓܘ ܚܘܪܙܢ ܕܩܝܫܬܝ ܡܪܢ. ܒܫܝܢܐ ܪܒܐ، ܒܫܝܢܐ ܣܪܓܘܢܬܐ. ܕܐܟܝ ܝܘܬ؟ ܕܐܟܝ ܝܬܘܢ؟ ܪܒܐ ܫܟܝܪܐ. ܒܫܝܢܐ ܡܝܩܪܐ ܐܫܘܪ. ܒܠܐ ܡܢܕܝ ܩܕܡܝܐ ܪܒܐ ܚܙܐ ܠܢ ܫܡܥ ܠܢ ܩܠܘܟ. ܒܣܝܡܐ ܥܙܝܙܐ. ܘܩܡ ܡܢܗܪܘܬܢ ܐܗܐ ܚܘܪܙܐ ܕܝܘܬ ܩܝܫܬܝ ܡܪܢ. ܡܝܩܪܐ ܛܠܐܠ ܒܚܠܬܐ ܒܠܟܐ ܕܠܝܬ ܠܝ ܒܣ ܘܢܫܡܥ ܙܡܝܪ̈ܝܬܘܟ ܘܪܒܐ ܡܚܒܢ ܙܡܝܪ̈ܝܬܘܟ. ܒܣܝܡܐ ܪܒܐ. ܒܣ ܐܝܬ ܠܝ ܚܕ ܬܪܝ ܛܠܒ̈ܐ ܒܘܩܪ̈ܐ، ܡܨܢ ܒܩܪܢ ܠܐ ܝܘ ܙܚܡܬ. ܦܩܕ ܥܙܝܙܐ. ܡܢܕܝ ܩܕܡܝܐ ܒܚܠܬܐ، ܛܠܐܠ ܓܪܝܫ ܝܠܗ ܫܡܘܟ ܬܠܝܬܝܐ ܝܠܗ ܫܡܐ ܕفن، يعني اسم الفني؟ ܝܥܢܝ ܠܐ ܦܗܡ ܠܝ. ܐܘܐ ܚܕ. ܡܝܩܪܐ ܐܫܘܪ. ܡܢܕܝ ܬܪܝ. ܦܩܠܬܐ ܡܝܩܪܐ ܐܫܘܪ. ܐܢܝ ܩܬ ܠܗ ܩܐ ܚܕ ܙܡܪܐ ܩܕ ܗܘܐ ܩܪܝܐ موسيقي. ܡܝܩܪܐ ܐܫܘܪ. ܩܡ ܦܪܡܢ ܦܘ ܫܡܥܬ ܠܝ؟ ܗܘ ܫܡܥ ܠܟ، ܐܝ. ܡܨܬ ܫܡܥܬ ܠܗ ܩܠܐ ܕܦܪܣ ܚܙܘܐ ܕܝܘܟ، ܐܢ ܒܣܡܐ ܠܘܟ؟ ܦܚܠܬܐ. ܒܪܫܝ ܚܕܟܡܐ ܡܨܠܬ ܠܗ ܩܠܐ ܒܪܫܝ. ܡܣܒܒ ܐܢܬ ܡܢ ܬܡܐ ܫܡܥܬ ܠܝ؟ ܗܕܝܐ ܫܡܥܬ ܠܝ؟ ܗܐ، ܫܡܥ ܠܟ، ܫܡܥ ܠܟ. Okay، ܒܣܝܡܐ ܪܒܐ. ܒܘܩܪܐ ܩܕܡܝܐ ܠܐ ܦܗܡ ܠܝ، ܛܠܐܠ ܓܪܝܫ ܫܡܐ ܕܬܠܬܐ؟ ܠܐ، ܐܡܪܐ ܝܠܗ، ܠܐ، ܦܚܠܬܐ، ܫܡܐ ܕܝܗ ܛܠܐܠ ܓܪܝܫ ܝܠܗ اسم ܕܙܡܪܐ، ܝܥܢܝ اسم الفني، ܐܝܟ ܕܐܡܪܚ ܠܗ ܒܥܪܒܝܐ، ܝܠܗ اسم ܬܠܝܬܝܐ، ܝܥܢܝ. Okay، ܐܘܐ ܚܕ ܒܘܩܪܐ. ܘܐܬܪܝ، ܗܠ ܐܢܝ ܩܬ ܠܗ ܩܐ ܚܕ ܙܡܪܐ ܗܘܐ ܩܪܝܐ موسيقي، ܝܥܢܝ ܠܐ، ܡܨܐ ܡܝܩܪܐ ܛܠܐܠ ܓܘܒ ܠܢ ܠܐܘܐ. ܐܢܝ ܙܡܪܐ ܩܪܝܐ music، okay. Okay. ܝܥܢܝ ܩܪܝܐ موسيقي. ܘܒܘܩܪܐ ܕܬܠܬܐ ܝܠܗ ܚܕܟܡܐ ܡܕܥ ܠܢ ܒܘܬ ܚܝܘܬܐ ܕܝܢ، ܠܐ ܙܚܡܬ، ܝܢ ܦܪܝܩܐ ܝܠܗ ܚܕ ܡܕܪܫܬܐ، ܝܢ موسيقى، ܝܢ ܚܕ ܡܕܪܫܬܐ ܕܪܓܐ ܥܠܝܐ. ܣܒܒ ܒܘܩܪܐ ܟܠܗ ܦܝܫܠܗ ܒܘܬ ܙܡܪܐ ܘܙܡܪܬܐ، ܘܐܝ ܚܕܟܡܐ ܝܕܥܚ ܡܢ ܚܝܘܬܐ ܕܝܗ ܙܐ ܟܢ. ܗܕܟ ܝܠܗ، ܗܠܒܬ ܥܙܝܙܐ. ܡܢܕܝ ܝܢܐ، ܝܥܢܝ، ܦܪܨܘܦܐܝܬ. ܗܘܝܬ ܒܣܝܡܐ ܪܒܐ ܥܙܝܙܐ ܩܪܝܬܘܟ. ܪܒܐ ܒܚܕܝܐ ܡܢ ܫܡܥܐ ܩܠܘܟ ܥܙܝܙܐ. ܒܣܝܡܐ، ܒܣܝܡܐ ܪܒܐ. ܗܘܝܬ ܪܒܐ ܪܒܐ. ܗܡ ܐܢܐ ܪܒܐ ܫܡܥܐ ܚܕܝܐ ܝܘܢ ܫܡܥ ܠܝ ܩܠܘܟܘܢ ܘܩܠܐ ܕܥܙܝܙܬܐ ܣܪܓܘܢܬܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܗܘܝܬ ܪܒܐ ܪܒܐ ܒܣܝܡܐ، ܐܘܦ ܐܢܐ ܪܒܐ ܒܚܕܝܐ ܝܘܢ ܐܝܡܢ ܡܚܒܪܬ ܓܘ ܚܘܪܙܐ ܕܝܢ ܩܫܬܝ ܡܪܢ، ܐܚܪܢܐ ܚܘܪܙܐ ܕܝܢ ܝܠܗ. ܠܐ ܐܚܟܝ ܕܝܝ، ܕܝܢ ܝܠܗ. ܡܪܢ ܒܪܝܟܐ ܗܘܐ ܠܘܟܘܢ ܟܠܘܟܘܢ. ܗܘܝܬ ܪܒܐ ܪܒܐ ܒܣܝܡܐ ܡܝܩܪܐ ܐܫܘܪ. ܒܫܝܢܐ، ܒܫܝܢܐ. ܕܪܬ ܪܒܐ ܫܠܡܐ. ܡܛܝ، ܡܛܝ، ܐܚܪܢܐ ܐܪܚܐ ܕܝܝ ܙܐ ܟܢ ܐܝܬ ܠܝ ܝܘܢ ܐܬܝܐ ܓܘ ܐܘܬܚ ܘܐܢܐ ܗܠ ܫܠܡܐ ܟܠܗ. ܡܩܘܒܠܐ ܡܓܢܝ. ܫܠܡܐ، ܫܠܡܐ ܩܐ ܐܪܚܘܟ ܥܙܝܙܐ. ܒܣܝܡܐ ܪܒܐ ܪܒܐ، ܪܡܫܚ ܛܒܐ. ܒܫܝܢܐ، ܪܒܐ ܒܫܝܢܐ. ܒܫܝܢܐ. ܬܠܬܐ ܒܘܩܪ̈ܐ، ܛܠܐܠ ܓܪܝܫ ܝܠܗ ܫܡܐ ܕܒܝܡܐ؟ ܓܪܝܫ ܝܠܗ عشيرة ܕܝܗ. Okay. ܘܛܠܐܠ؟ ܛܠܐܠ ܝܠܗ ܫܡܝ. ܝܥܢܝ ܠܐ ܝܠܗ ܚܕ ܫܡܐ ܐܚܟܝ ܩܐ ܒܝܡܐ، ܝܥܢܝ ܠܐ، ܠܐ، ܗܪ ܫܡܝ ܛܠܐܠ ܝܠܗ، ܫܡܐ ܕعشيرة ܝܠܗ ܓܪܝܫ. Okay. ܕܬܪܝ، ܩܪܝܐ ܠموسيقي، ܚܫܒܢ ܓܘܘܒ ܗܘܐ ܠܘܟ ܓܘ ܚܘܪܙܐ ܕܥܒܪ ܗܘܐ ܠܗ ܝܢܐ. ܗܠܒܬ ܐܢ ܙܡܪܐ ܗܘ ܩܪܝܐ notes، ܗܘ ܩܪܝܐ music، ܝܕܥܚ instrument، ܒܘܫ ܡܨܐ ܡܚܙܐ ܚܕ ܙܡܪܐ ܫܦܝܪܐ. ܣܒܒ ܙܡܪܐ ܕܝܕܥ music، ܝܥܢܝ ܒܝܕܥ ܡܝ ܝܠܗ ܒܙܡܪܐ. Okay. ܘܐܢܬ ܪܓܫܬ ܠܗ ܗܘ ܡܢܕܝ ܢܩܘܨܐ ܓܒܘܟ؟ ܟܒܝܪܐ. ܠܐ ܝܘܬ ܩܪܝܐ. ܠܐ ܝܘܢ ܩܪܝܐ. ܠܝܦܢ، ܒܘܩܪܢ، مقامات ܝܕܥܢܗ. ܘܗܪ ܗܕܟ ܡܢ ܒܠܟܐ ܡܬܚܡܘܢܐ ܝܘܬ ܗܘܐ ܫܩܠܬ ܗܘܐ ܝܘܠܦܢܐ ܕسولفيج. سولفيج. ܕܢ ܬܚܡܘܢܐ ܥܕܢܐ ܠܐ ܝܠܗ ܗܘܝܐ. ܒܚܝܠܐ ܕܐܠܗܐ ܗܪ ܗܘ ܡܢܕܝ ܒܥܒܕܢܗ ܝܘܡܐ ܡܢ ܝܘܡܢ̈ܐ. ܐܝܢܐ ܐܠܗܐ ܡܢܬܐ. ܐܝܢܐ ܐܘܦ ܗܕܟܐ ܪܒܐ ܛܒܬܐ ܝܠܗ. ܫܟܝܪܐ ܫܡܐ ܕܐܠܗܐ ܕܐܟܝ ܡܓܪܘܒܐ، you know. ܒܣܡܐ ܓܢܘܟ. ܒܚܫܒܢ ܐܢܐ ܝܗܘܐ ܬܠܬܐ ܠܗ ܒܘܩܪ̈ܐ، ܡܕܪܫܬܐ ܕܙܡܪܐ. ܓܘܘܒ ܠܢ ܠܗ ܘܐܢ ܐܢܬ ܩܪܝܐ ܝܘܬ ܐܢܐ، ܘܛܠܐܠ ܓܪܝܫ ܫܡܐ ܕܐܘܡܢܘܬܐ ܝܠܗ ܐܢ ܠܐ، ܐܘܦ ܐܢ ܓܘܘܒ ܠܢ ܥܠ ܒܘܩܪ̈ܐ ܕܡܝܩܪܐ ܐܫܘܪ ܥܒܕܝܫܘܥ ܡܢ ܐܠܡܢܝܐ. ܛܠܐܠ ܐܚܪܢܐ ܒܬܪ ܦܚܠܬܐ ܐܝܐ ܬܠܬܐ ܕܒܝܡܐ، ܒܫܢܬܐ ܕ1995 ܙܡܝܪܐ ܠܘܟ ܐܝܐ ܙܡܝܪܬܐ، ܦܬܚ ܠܗ ܕܐ ܐܘܪܚܐ ܩܬܘܟ، ܦܬܚ ܠܗ ܚܕ ܬܪܥܐ، ܐܡܝܪܗ ܘܠܐ ܒܥܝܘܟ ܙܡܪܬ ܓܘ ܡܫܬܘܬܐ ܕܥܐܕܐ ܕܝܡܬ̈ܐ. ܬܡܐ ܡܫܘܪܐ ܠܘܟ. ܡܨܬ ܡܚܟܬ ܠܝ ܠܕܗܘ ܝܘܡܐ ܚܪܬܐ ܐܝܡܢ ܙܡܝܪܘܟ، ܕܐܟܝ ܥܒܝܪܐ ܡܢܘܟ، ܥܡܐ ܡܘܕܝ ܐܡܝܪܗ ܠܙܡܪܐ ܕܝܘܟ؟ ܗܪ ܓܘ ܕܐܗܐ ܛܒܠܬܐ ܕܕܪܡܐ، ܒܠܟܐ ܡܘܕܟܪ ܗܘܐ ܠܝ ܕܦܩܬ ܥܒܪ ܗܘܐ ܠܗ. ܡܝܩܪܐ ܓܘܢܣܘܢ ܐܓܐ ܓܢ، ܝܠܗ ܚܕ ܡܚܝܢܐ ܣܟܣܘܦܘܢ ܕܝܐ، ܚܘܒܝ ܘܐܝܩܪܝ ܩܬܗ. ܩܡ ܚܙܐ ܠܝ ܒܙܡܪܐ ܐܝ ܙܡܪܬܐ ܕܚܕܪܐ ܐܪܥܐ ܓܘ ܦܪܘܒܬ. So ܐܡܝܪܗ ܩܐܠܝ، ܐܡܝܪܗ ܐܝܬܠܢ ܥܐܕܐ ܕܝܡܬ̈ܐ، ܐܢ ܒܥܝܬ ܫܪܟܬ، ܐܡܪܝ ܒܟܠ ܚܕܘܬܐ. ܝܗܘܐ ܚܕ ܡܢܕܝ ܡܙܕܝܢܐ ܝܗܘܐ ܛܠܝ. ܠܐ ܝܗܘܐ ܚܕ ܡܢܕܝ ܣܢܝܐ. ܫܟܝܪܐ ܫܡܐ ܕܐܠܗܐ، ܡܫܬܘܬܐ ܕܥܐܕܐ ܕܝܡܬ̈ܐ ܘܦܬܚ ܠܗ ܚܕܐ ܐܘܪܚܐ ܩܐܠܝ، ܬܕ ܡܫܡܥܢ ܩܠܝ ܩܐ ܒܢܝ̈ ܡܠܬܢ ܘܫܪܢ ܐܢܬ ܙܡܪܐ. ܕܐܟܝ ܪܓܫܐ ܠܘܟ ܓܢܘܟ ܩܐ ܓܗܐ ܩܕܡܝܬܐ ܡܨܘܟ ܐܡܪܘܟ ܝܥܢܝ ܙܡܝܪܘܟ ܠܐ ܐܚܟܝ ܕܐ ܙܡܪܬܐ؟ ܒܙܕܘܥܬܐ ܝܘܢ ܙܡܪܐ. ܠܐ؟ ܝܐ. ܟܡܐ ܙܡܪ ܗܘܐ ܠܘܟ، ܟܡܐ دقيقة، ܝܢ ܟܡܐ ܣܥܬ̈ܐ؟ ܒܬܟܪܐ ܝܘܬ؟ ܙܘܕܐ ܠ2 ܣܥܬ، 2 ܣܥܬ ܘܚܕܟܡܐ. ܐܗܐ، ܗܕܟܐ. ܐܝܬ ܗܘܐ ܚܘܪܙܐ، ܐܝܬ ܗܘܐ ܒܝܢܓܘ، ܬܟܪܢ ܝܘܕܝ ܗܘܐ ܒܝܢܓܘ. ܝܥܢܝ ܙܡܪܢ ܗܘܐ 1 ܣܥܬ ܝܘܕܝ ܗܘܐ ܒܝܢܓܘ. ܐܝ؟ ܓܘ Assyrian Society of Canada. ܐܘܟܝ. ܫܘܬܦܘܬܐ ܕܥܘܕܪܢܐ ܕܡܝܣܝܣܐܓܐ. ܐܝ. ܝܘܕܝ ܗܘܐ 1 ܣܥܬ ܙܡܪܐ، ܒܝܢܓܘ، ܘ1 ܣܥܬ ܐܚܪܬܐ. ܝܥܢܝ ܩܘܪܒܐ ܐܚܟܝ ܐܢܬ ܝܘܬ ܗܘܐ ܙܡܪܐ؟ ܓܘ ܕܐܗܐ ܡܫܬܐ ܒܣ ܐܢܐ ܙܡܪ ܗܘܐ ܠܝ. والله ܒܣܡܐ ܓܢܘܟ. ܡܢ ܡܚܝܢ ܟܠܗ ܝܗܘܐ live، ܠܐ ܝܗܘܐ، ܠܝܬ ܗܘܐ keyboard. ܝܗܘܐ lead guitar، ܝܗܘܐ saxophone، ܚܕ ܒܬܟܪܐ ܡܝܩܪܐ ܢܝܢܘܣ ܥܠ guitar. ܡܚܝܐ ܠܝ ܓܘ ܙܡܪܬܐ ܕܠܐ ܝܘܢ ܐܢܐ، ܢܝܢܘܣ، ܕܟܘ، ܗܕܝܐ ܓܘ ܡܕܝܢܬܐ ܕLA ܝܠܗ، ܚܘܒܝ ܘܐܝܩܪܝ ܩܬܗ. ܬܘܢܝ ܥܠ bass، ܓܢܣܘܢ ܐܓܐܓܢ ܥܠ saxophone، ܡܝܩܪܐ ܐܫܘܪ، ܐܚܘܢܐ ܕܢܝܢܘܣ، drummer، ܐܝܬ ܗܘܐ ܡܝܩܪܐ ܐܬܝܪ ܡܢ ܡܕܝܢܬܐ ܕܫܝܟܓܘ، ܩܕܡܬܐ ܚܝܐ ܗܘܐ ܓܘ ܟܢܕܐ، ܚܘܒܝ ܘܐܝܩܪܝ ܩܐ ܟܠܗ. ܥܙܘܦܐ piano، so ܝܗܘܐ five piece band، ܠܝܬ ܗܘܐ keyboard. والله ܡܐܡܪܢ ܘܛܠܐ ܠܝ ܝܥܢܝ ܚܕ تجربة ܪܒܐ تجربة ܚܕ ܓܗܐ ܩܕܡܝܬܐ ܙܡܪܐ ܥܠ ܒܝܡܐ ܘܗܕܟܐ تجربة، ܝܥܢܝ ܟܠ ܙܡܪܐ ܠܝܬ ܠܗ ܗܕܟܐ ܓܕܐ، ܝܥܢܝ chance. ܫܟܝܪܐ ܫܡܐ ܕܐܠܗܐ. ܥܒܕ ܗܘܐ ܠܝ ܚܕܟܡܐ ܦܪܘܒܬ ܡܢܗ. والله ܒܣܡܐ ܓܢܘܟ. ܐܢܫ̈ܐ ܩܡ ܚܕ ܓܗܐ ܐܚܪܬܐ ܕܝܢܐ ܗܘܐ ܠܘܟ ܚܕ ܡܢܕܝ ܡܘܓܪܝܫܐ ܡܢ ܕܗܘ ܝܘܡܐ ܪܒܐ ܒܥܝܢ ܚܙܝܢ ܕܘܙܘ. ܐܝܬ ܗܘܐ ܚܕܟܡܐ ܫܩܠ ܗܘܐ ܠܗ video ܒܣ ܠܐ ܝܘܢ ܒܝܕܥܝܐ ܡܢܝ، ܝܥܢܝ ܐܢ ܚܕ ܡܢܘܟܘܢ ܡܘܓܪܝܫ ܠܗ ܒܫܢܬܐ ܕ1995، ܡܫܬܘܬܐ ܕܥܐܕܐ ܕܝܡܬ̈ܐ، ܝܗܘܐ ܓܘܗ ܒܙܡܪܐ ܛܠܐܠ، ܐܢ ܒܣܡܐ ܠܗ ܫܘܩ ܡܫܕܪܝ ܐܘܐ ܙܠܩܠܐ ܝܢ ܐܘܐ video، ܩܕ ܐܢܐ ܡܦܪܓܢ ܠܗ ܘܦܪܣܢ̈ܐ ܗܡ ܐܘܦ ܐܚܬܘܢ ܚܙܝܬܘܢ ܠܗ. ܗܕܟ ܓܗܐ ܩܕܡܝܬܐ ܙܡܪ ܗܘܐ ܠܗ ܛܠܐܠ، ܕܐܟܝ ܙܡܪ ܗܘܐ ܠܗ؟ ܒܢܚܦܢ ܘܦܪܬܘܠܐ ܠband، ܚܕ ܡܢܕܝ ܪܒܐ ܥܣܩܐ ܝܗܘܐ. ܡܪܐ ܦܝܫܐ 1 دقيقة، ܡܓܒܘܪ ܠܗ ܚܕ ܩܛܥܢܐ ܚܒܪ̈ܢܐ ܕܝܝ. ܗܘܬ ܪܒܐ ܪܒܐ ܒܣܝܡܐ، ܪܒܐ ܚܕܐ ܠܝ ܚܕܐ ܓܗܐ ܐܚܪܬܐ ܒܕܘܙܘܬܐ. ܟܠ ܓܗܐ ܡܚܕܪܢ ܪܒܐ ܒܘܩܪ̈ܐ ܘܦܠܓܐ ܕܦܠܓܐ ܝܘܢ ܒܩܘܪܐ. ܐܚܪܢܐ ܠܐ ܝܘܢ ܒܝܕܥܝܐ.